າບສະບາຍດີທຸກຄົນ ສະບາຍດີເບິດສູ່ໝ່ອງສູ່ບ່ອນ ພົບພໍ້ກັບຊ່ອງບ່າວຂວັນອີກແລ້ວ. ກິນເຂົ້າເຊົ້ານຳກັນທຸກຄົນ ຕອນນີ້ກໍເວລາ 12 ໂມງທຸກຄົນ ເຂົ້າເຊົ້າ. ອັນນີ້ລາບເນື້ອ ຍາຍເອົາມາແຕ່ງານດອງ ເພິ່ນໄປກິນດອງມື້ນະ. ອັນນີ້ກໍຊິເປັນຕົ້ມສົ້ມປາຄໍ່ ຫຼືວ່າຕົ້ມຍຳນັ້ນເອງທຸກຄົນ ຕົ້ມຍຳນ້ຳໃສເນາະ. ແຕ່ນ້ຳມັນບົກທຸກຄົນເອີຍ ເລີຍເຫຼືອນ້ຳສ່ຳນີ້. ຕົ້ມປາຄໍ່ໂຕໜຶ່ງເນາະທຸກຄົນ ໂຕລະ 10,000 ກີບທຸກຄົນຈ້າ. ລອງນັ່ງສາດໄມ້ນ້ອງມວຍທຸກຄົນ ສານບໍ່ທັນໄດ້ແລ້ວເດີທຸກຄົນ ອັນນີ້ນະ ຫາກຳລັງໄດ້ເຄິ່ງໜຶ່ງ. ກາບສະບາຍດີພີ່ນ້ອງ ກາບສະບາຍດີ ມາກິນເຂົ້ານຳຄອບຄົວບ່າວຂວັນເພິ່ນ ມີເມນູຕົ້ມຍຳປາຄໍ່. ອັນນີ້ຊິເປັນລາບເນາະທຸກຄົນເນາະ ລາບຂາວເດ້ນີ້. ມາເດີລູກເດີ. ໄປງານແຕ່ງມື້ວານນີ້ທຸກຄົນ ງານແຕ່ງຄົນໃນບ້ານແຫຼະເນາະ ຄືນ້ອງກັນນີ້ແຫຼະ ເພິ່ນໄປງານແຕ່ງແລ້ວໄດ້ລາບມາ ຫາກະມາແຕ່ບ້ານນ້ອງມວຍທຸກຄົນເອີຍ. ໂຢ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  ແລ່ນໄວແທ້. ຫຼິ້ນຢູ່ນອກນັ້ນແຫຼະເດີລູກເດີ ຂຶ້ນລົດໄຖ ຫຼິ້ນໃນລົດໄຖເດີລູກເດີ. ເບິດກິນເຂົ້າແລ້ວລະ ຄລິບນ້ອຍຄົນ ນ້ອງມວຍຊິໃຫ້ເບິ່ງສາດກ່ອນທຸກຄົນໃກ້ໆ. ອັນນີ້ກຳລັງບໍ່ທັນໄດ້ເຄິ່ງຮອດພື້ນນຳເດ້ທຸກຄົນ ເພາະວ່າມັນໃຫຍ່ເນາະ ນ້ອງມວຍຊິເອົາໃຫ້ມັນຊິໃຫຍ່. ກະມີຖົງກາເຟທຸກຄົນ ນີ້ຖົງກາເຟເນາະ ແລ້ວກະຖົງຂະໜົມນີ້ທຸກຄົນ ເປັນຖົງຂະໜົມອັນນີ້ ອັນນີ້ຖົງຂະໜົມ ອັນນີ້ຊິເປັນຖົງແຟັບສາມແຈວທຸກຄົນ ນີ້ສີ່ຖົງແຟັບສາມແຈວ. ອັນນີ້ຊິເປັນຖົງນົມນີ້ ເຫຼື້ອມໆ ຖົງນົມອັນຊົງນົມຜົງແບບວ່າຄຣີມກິນຕະກີ້ຫັ້ນແຫຼະທຸກຄົນ. ອັນນີ້ກໍຊິເປັນພວກຖົງຂະໜົມນີ້ແຫຼະທຸກຄົນ ປະມານນີ້ແຫຼະ. ຕອນສານກໍນ້ອງມວຍບໍ່ໄດ້ໃຫ້ເບິ່ງເນາະທຸກຄົນ ມັນສານຍາກຫັ້ນແຫຼະທຸກຄົນເອີຍ ຄັນຊິສອນກັນເນາະ. ແລ້ວເອົາບ່ວງມາສົດບໍ່ລູກ? ໂອ້ຍ ເອົາບ່ວງໃຫ້ໃສ່ ມາຂ້ອຍ ໄປຫຼິ້ນລົດໄຖພຸ້ນໄປ. ປານຍຸງເລີຍ ຍຸງແລ້ວກິນເຂົ້າໄປນັ່ງຢູ່ໃນບ່ອນນະ. ຄລິບນ້ອຍກໍພໍ ດຽວນີ້ຮູ້ສຶກວ່າເຍີງຂຶ້ນຈັກໜ້ອຍທຸກຄົນ. ແລ້ວໄປຕັກດິນຫຼິ້ນໄປລູກໄປ. ພຸ້ນໄກ່ຊິເຂົ້າເຮືອນແລ້ວ ໄປໄລ່ໄກ່ໃຫ້ແດ່ ໄປ. ໃນບ້ານນີ້ກະທຸກຄົນເອີຍ ເປີດ ເຮົາຊິຖ່າຍຄລິບຖ່າຍຫຍັງກະຍາກແດ່ຈັກໜ້ອຍ ເພາະວ່າເຂົາເຈົ້າເປີດເພງເປີດຫຍັງເນາະ. ຍາຍເພິ່ນກະກິນເຂົ້າແລ້ວແຫຼະທຸກຄົນ ຈັກໄປໃສແຫຼະ ໄປຫາຫຼິ້ນບໍ່? ໄປຕົກເບັດແຫຼະ. ຄືບໍ່ເຫັນເຂົາມາຊວນ ຄືເຫັນລາວຍ່າງໄປໂຕເປົ່າ. ໄປກັບແມ່ວັນນາເດີ. ລອຍບໍ່ກິນບໍ່ລູກ ຕົ້ມນ້ຳປານະ ຈ້ຳຕົ້ມນ້ຳປາກິນເລີຍ. ໂອ້ ໄກ່ບໍ່ລູກບໍ່? ມາ ມານັ່ງກິນນຳພໍ່ມາ. ອີບໍ່ ຈ້າ. ເອົາສົມກັນນີ້ແຊບ ບໍ່ມີ ບໍ່ໄດ້ເຮັດແຈ່ວຈ້ຳທຸກຄົນ ລືມ ກິນແບບນີ້ເລີຍ. ອາກາດກໍຄືຫິວເຂົ້າແຮງ ຢູ່ກໍແບບທ່ຽງ. ປາຄໍ່ກໍຖືວ່າໃຫຍ່ເຕີບແລ້ວທຸກຄົນ. ປາຄໍ່ຍາມນີ້ແພງ ແພງ. ເຮັດນັ້ນນະລູກ ຂຶ້ນໜ້ອຍໂດນບ່ວງ ເພິ່ນເລີຍແຈມເພິ່ນ. ໄດ້ຂໍໂທດຂໍອະໄພທຸກຄົນ ທ່ຽວລຸກທ່ຽວນັ່ງ. ໄດ້ໂທໄປຖາມທາງບ້ານບໍ່? ຫຶ? ຮູ້ຈັກຫຼາຍຄັບ. ກໍມາມື້ວານນີ້. ວານ ຟັງເທົ່າໃດ? ທຸກຄົນ ເວົ້າເລື່ອງຈັກຈັ່ນ ມື້ວານ ມື້ຊືນນີ້ນ້ອງມວຍມາບຸນບ້ານ ເ ເລີ່ມອອກແລ້ວທຸກຄົນເອີຍ ແຕ່ວ່າປີນີ້ນະບໍ່ຫຼາຍປານໃດເພິ່ນວ່າ. ຫຼາຍ ໂຕລະບາດຄືເກົ່າຫວາ? ຂາຍໂຕລະບາດຄືເກົ່າທຸກຄົນ. ປີນີ້ແຮ່ງບໍ່ຫຼາຍ ແຕ່ວ່າເຮົາກໍຊິຂາຍໂຕລະບາດຄືເກົ່າ. ຟັງເບິ່ງວ່າໄປຊື້ເນາະທຸກຄົນ ມັນຊິໄດ້ສ່ຳໃດ ເພາະວ່າແຕ່ເກົ່າຍາມນີ້ນະ ເຂົາເຈົ້ານັ້ນຂຸດເອົານາງມັນແຫຼະທຸກຄົນ. ປີນີ້ບໍ່ໄດ້ກິນນາງມັນ. ໃສ່ມັນ. ບາງຄົນກໍມັກມັກໃສ່. ພໍໄດ້ໃຫຍ່ນີ້ ຫຍັງກຶດໆ. ເຫັນບໍ່ລູກ? ທາງບ້ານເຮົາກໍມີໂຄງການໄປເກົາຫຼີຫຼາຍເນາະ ມວຍເນາະ. ແມ່ນ. ແຕ່ວ່າຜູ້ຜ່ານກໍຜ່ານ ຜູ້ບໍ່ຜ່ານກໍບໍ່ຜ່ານ. ໂອ້ ແຟນຫ້ອງລອຍລູກ. ເລືອກມັນຫວາ? ໄອ້ແຟນຫ້ອງລູກ ເບິ່ງລູກ ໄອ້ແຟນຫ້ອງຫຍັງ? ໂອ້ຍ ເກີດເລື່ອງຄະບໍ່ຄາດຄິດທຸກຄົນ. ເດີ ກິນໜ້ອຍ ຍິງບ່ວງ. ຄືຢາກເອົາຫວານໆນະ ເປັນຈັ່ງໝາກເລັ່ນບໍ່? ໂອ້ຍ ໃຊ່ໝາກເລັ່ນບໍ່? ອັນນີ້ກໍເປັນສາດສີມືນ້ອງມວຍທຸກຄົນ ກັບຍາຍ ສາດຖົງກາເຟ. ຍາຍເປັນຄົນອັນນະ ນ້ອງມວຍເປັນຄົນອັນ ສານ ສານ ຍາຍເປັນຄົນປະກອບ ສາດ ຖືວ່າສາດໜ່ວຍນີ້ທຸກຄົນ ຮ່ວມມືຮ່ວມໃຈແມ່ຍ່າກັບລູກໃພ້ ເພື່ອຊິໄດ້ກາຍມາເປັນອັນສາດໃຫຍ່ປານນີ້ເນາະ. ຖືວ່າແພງນະທຸກຄົນ ເພິ່ນເອົາໄປຂາຍນະ 500 600 ບາດພຸ້ນ. ນີ້ປະມານ 500 ມາເຕັມພື້ນຫົວເປັນພັນ ເພາະວ່າມັນຍາກ. ແລ້ວກໍມັນ ມັນໃສ່ ມັນ ລວດລາຍມັນກໍງາມເນາະ. ແມ່ນ. ແລ້ວກໍນຸ້ມພ້ອມທຸກຄົນເອີຍ. ເຢັນ ເພາະວ່າເຮົາໃສ່ລູກກະລັບເພີ ເຮົາຊື້ທຸກຄົນ ມັນເປືອງລູກກະລັບເພີ ແມ່ນຫຍັງເນາະ. ມື້ວານນີ້ທຸກຄົນເນາະ ບ່າວຂວັນກໍພານ້ອງມວຍ ແລ້ວກໍວາຄິມນ້ອຍ ໄປຢ້ຽມພໍ່ໃຫຍ່ແມ່ໃຫຍ່ທາງບ້ານດອນຍານຸງທຸກຄົນ ໄປງານບຸນບັ້ງໄຟ ແຫ່ກອງຍາວທຸກຄົນເອີຍ. ປົກກະຕິກະພຸ້ນແຫຼະ ເດືອນ 6 ພຸ້ນແຫຼະທຸກຄົນ ຊິເປັນງານບຸນບັ້ງໄຟ ແຕ່ວ່າບ້ານນ້ອງມວຍເພິ່ນ ເຂົາຈັດເດືອນ 4 ທຸກຄົນ. ເຮືອນໃຜພຸ້ນລູກ ເຮືອນໃຜ. ເຫຼືອອີກ 3-4 ວັນທຸກຄົນ ກະລໍຊົມ ມີງານຍິ່ງໃຫຍ່ທຸກຄົນເອີຍ 3 ວັນ 3 ຄືນ ຜາສາດເຮືອນຫີນ ຖືວ່າເປັນອັນສິ່ງທີ່ເກົ່າແກ່ແຫຼະທຸກຄົນ ເປັນຫີນເກົ່າຫີນແກ່ແຕ່ສະໄໝ 100 ປີ ເພິ່ນວ່າ. ເປັນຜາສາດເຮືອນຫີນທຸກຄົນເອີຍ. ຈັກນ້ອງມວຍເພິ່ນຊິໄດ້ໄປຫຼືບໍ່ປີນີ້? ພາແຕ່ມາຢູ່ນຳກັນນີ້ໄດ້ໄປຈັກປີນ້ອງມວຍ? ປີດຽວ. ນ້ອງມວຍຫາກໍໄດ້ໄປປີດຽວທຸກຄົນ ແຕ່ວ່າບຸນພະທາດໂພນນີ້ໄດ້ໄປ 3 ປີແລ້ວບໍ່ ຫຼືສອງ? ເພາະວ່າທາງນັ້ນເຂົາໃຊ້ເປັນເງິນບາດທຸກຄົນ. ປາດ ມະເຂືອ ມີແມ່ນ້ອງເດືອນ ທຸກຄົນ ເພິ່ນປູກມະເຂືອເປາະບໍ ໜ່ວຍນ້ອຍໆ ລືມເອົາມາໃຫ້ເຈົ້າກິນ ໜ່ວຍສ່ຳນີ້ເກາະ ນີ້ເກາະ ເບິດໃຫຍ່ມັນນະ. ມະເຂືອເປາະ ຈັ່ງວ່າ ໂອ້ຍ ປົ່ນປາເອົາມາກິນ ຄິດຮອດປົ່ນປາທຸກຄົນເອີຍ. ບ່າວຂວັນກໍເລີ່ມກິນອັນ ຢາຕຸ້ຍທຸກຄົນ ຢາອ້ວນເນາະ. ເລີ່ມ ໄປໃສມາໃສເພິ່ນກໍທ້ວງກັນວ່າ ຕອນນີ້ບ່າວຂວັນນັ້ນຊິອ້ວນໆແດ່ ເພິ່ນວ່າ. ພັດແຕ່ມາຢູ່ນຳກັນ ນ້ອງມວຍບໍ່ເຄີຍເຫັນບ່າວຂວັນອ້ວນຈັກເທື່ອ ເພິ່ນວ່າ ມີແຕ່ກອບໆນ້ອຍໆ. ກໍຊິຄ້າຍໆຕາຈ່ອຍແຫຼະເນາະທຸກຄົນ. ທຸກຄົນເຫັນບ່າວຂວັນກໍຊິເຫັນພ້ອມກັນກັບນ້ອງມວຍແຫຼະທຸກຄົນ ຕາຈ່ອຍວ່າອ້ວນສ່ຳໃດເນາະ. ເພາະວ່າຕອນເຮົາເລີ່ມເຮັດຢູທູບປີແລກອະ ບ່າວຂວັນກໍເອົາກັບນ້ອງມວຍກຳລັງໄດ້ 2 ປີເນາະ ກໍມາຜ່າສາຍຕິ່ງເນາະ. ແມ່ນ. ເອົາລະ ພໍ່ແມ່ພີ່ນ້ອງ ບ່າວຂວັນກໍຊິລາພີ່ລານ້ອງໄປແຕ່ພຽງເທົ່ານີ້. ກ່ອນອື່ນກໍຂໍຝາກພີ່ຝາກນ້ອງເຂົ້າມາກົດໄລກົດແຊຕິດຕາມຊ່ອງບ່າວຂວັນບ້ານນາເນາະທຸກຄົນເນາະ. ຝາກເບິ່ງຝາກຊົມເນາະທຸກຄົນ ຄລິບໃດທີ່ວ່າ ຖ້າບໍ່ຖືກອົກຖືກໃຈ ຫຼືວ່າອັນນັ້ນກໍຕ້ອງຂໍໂທດຂໍອະໄພພໍ່ແມ່ພີ່ນ້ອງຫຼາຍໆ. ພໍ້ກັນໂອກາດໜ້າພໍ່ແມ່ພີ່ນ້ອງ ສະບາຍດີ.